ܪܡܫܘܟܘܢ ܛܒܐ، ܪܒܐ ܒܚܕܝܐ ܝܘܚ ܕܗܘܚ ܥܡܘܟܘܢ. ܒܪܝܟ ܪܡܫܘ، ܦܨܝܚܘ ܝܢܐ ܣܓܝ ܕܗܘܝܢܐ ܥܡܝܟܘܢ. ܒܫܪܪܐ، ܡܩܕܡ ܐܘ ܚܘܕܪܐ، ܐܡ ܡܕܒܪܢܐ ܕܐܘ ܚܘܕܪܐ ܡܠܠ ܐܡܪܗ ܥܠ ܐܝ ܕܘܟܬܐ ܕܟܬ ܝܗܘܐ ܥܩܬܐ، ܡܝܕܘܢܐ ܗܘܚܐ، ܐܚܢܢ ܣܘܚ ܠܐ ܟܐ ܚܘܙܝܢܐ ܥܠ ܐܘ ܡܝܕܢܐ، ܐܘ ܡܝܕܢܐ ܕܟܐ ܡܦܨܚ ܠܢ ܝܗܘܐ، ܟܐ ܚܘܙܝܢܐ ܗܩܐ ܥܡܐ ܕܐܬܝ، ܘܥܡܐ ܣܬܐ ܡܓܒܝܐ ܝܗܘܐ، ܘܐܘ ܡܝܕܢܐ ܐܚܢܢ، ܐܘ ܡܝܕܢܐ ܕܟܐ ܕܘܬܝܢܐ ܡܩܪܒܝܢܐ، ܠܐ ܟܐ ܡܩܪܒܝܢܐ ܠܐ ܫܘܪ̈ܢܐ ܠܐ ܕܘܟܬܐ، ܐܚܢܢ ܟܐ ܡܩܪܒܝܢܐ ܠܗ ܠܗܘ ܥܡܝܕܢ، ܘܗܘ ܥܡܝܕܢ ܟܐ ܡܦܨܚܝܢܐ ܕܐܬܝ ܝܗܘܐ. ܐܢܩܠܐ ܐܚܢܢ ܣܝܕܢ ܐܘ ܐܝܩܪܐ ܐܘ ܪܩܘ ܗܘܐ ܝܗܘܐ، ܘܬܘܕܝ ܣܓܝ ܠܗܘ ܡܬܝܬܟܘ. ܡܩܒܠ ܠܗ ܒܫܝܢܐ، ܟܐ ܐܡܪܢ ܠܐ ܓܒܐ ܠܐ ܫܘܬܐܣܐ، ܠܝܬ ܗܘܐ ܣܢܝܩܘܬܐ ܕܗܘ ܢܣܬܐ ܕܣܡܢܐ، ܒܣ ܟܐ ܚܘܙܝܢܐ ܣܢܝܩܘܬܐ ܕܡܩܒܠܢܐ ܒܫܝܢܐ ܡܠܦܢ̈ܐ ܘܦܪ̈ܨܘܦܐ ܕܗܘܐ ܠܗ ܒܛܝܠܐ ܠܘܬܐ، ܐܚܢܢ ܒܘ ܡܕܢܚܐ ܟܐ ܐܡܪܝܢܐ ܠܘܬܐ، ܠܘܬܐ، ܟܐ ܐܡܪܢ، ܒܘ ܦܠܚܢܐ ܐܘܡܬܢܝܐ، ܡܪܕܘܬܢܝܐ، ܠܫܢܝܐ، ܘܟܘܒܢܐ ܕܐܢܟܝܬܐ ܐܚܪܢܐ ܕܠܝܬ ܠܝ ܕܥܬܐ، ܠܐ ܚܙܐ ܠܝ، ܐܝܢܩܠܐ ܕܥܒܝܪܝ، ܛܠܒܢܐ ܫܘܒܩܢܐ، ܒܣ ܟܘܒܢܐ ܡܩܒܠܢܐ ܒܫܝܢܐ ܐܘ ܡܠܦܢܐ ܐܘܣܝܘ ܐܒܪܗܡ ܠܚܕܘ، ܬܘܕܝ ܣܓܝ ܠܗܘ ܦܠܚܢܬܟܘ، ܘܡܠܦܢܐ ܡܠܟܐ ܐܢܕܪܐܘܣ، ܟܘܒܢܐ ܣܓܝ ܒܛܠܝܬܘ ܒܘ ܦܠܚܢܐ ܕܠܫܢܐ ܕܡܪܕܘܬܐ، ܪܘܡܢܘܣ، ܫܘܒܩܢܐ، ܘܒܘ ܦܠܚܢܐ ܐܘܡܬܢܝܐ ܓܘܢܐܝܬ. ܦܨܝܚܘ ܝܢܐ ܕܟܬ ܐܬܘ ܥܡܝܢܐ، ܬܘܕܝ ܣܓܝ. ܘܐܢܐ ܓܘ ܚܠܛܢܐ ܡܕܢܚܝܐ ܡܥܪܒܝܐ ܟܐ ܣܝܡܝܢܐ ܐܕܝܘܡ ܫܘܪܒܐ ܡܪܕܘܬܢܝܬܐ ܘܫܘܪܒܐ ܣܘܪܝܝܬܐ، ܬܡ ܠܫܢܐ. Assyrian language in both dialects. ܚܕ ܡܢ both ܠܫܢܐ. ܩܒܠܘܟܘܢ ܝܘܚ ܒܫܝܢܐ، ܡܢܕܪܫ ܪܒܐ ܒܚܕܝܐ ܝܘܚ، ܓܒ̈ܐ ܘܫܘܬܐܣ̈ܐ ܠܐ ܝܢܐ ܣܢܝܩܬܐ ܒܚܫܒܢ ܐܘܦ ܐܢܐ ܩܒܠܢ ܒܫܝܢܐ، ܝܥܢܝ ܫܩܠܚ ܠܗ ܐܘܦ ܐܢܐ ܩܘܒܠܐ ܝܠܗ ܩܡ ܩܒܠܢܘܟܘܢ ܒܫܝܢܐ، ܣܒܒ ܚܘܕܪܐ ܩܡ ܩܒܠܘܟܘܢ ܒܫܝܢܐ. ܪܒܐ ܐܝܩܪܐ ܝܠܗ ܩܬܢ ܩܕ ܐܬܝܬܘܢ، ܒܚܕܝܐ ܝܘܚ ܕܐܬܝܬܘܟܘܢ. ܐܝܢܐ ܡܢܕܪܫ ܐܢܢܩܝܬܐ ܝܠܗ ܚܕ ܡܪܕܘܬܐ ܗܘܝ ܠܢ ܩܕ ܠܐ ܐܚܟܝ ܩܐ ܓܒ̈ܐ ܘܫܘܬܐܣ̈ܐ ܩܒܠܚ ܒܫܝܢܐ. ܩܐ ܟܠ ܚܕ ܦܪܨܘܦܐ ܝܠܗ ܟܝܚܐ ܘܦܠܝܚܐ ܓܘ ܚܩܠܐ ܐܘܡܬܢܝܬܐ، ܓܘ ܚܩܠܐ ܡܪܕܘܬܢܝܬܐ، ܘܓܘ ܚܩܠܐ ܠܫܢܝܬܐ، ܘܦܪܝܫܐܝܬ ܒܥܝܢ ܩܒܠܢ ܒܫܝܢܐ ܠܐܣܝܐ ܘܡܠܦܢܐ ܐܒܪܗܡ ܠܚܕܘ، ܕܠܐ ܝܠܗ ܣܢܝܩܬܐ ܕܡܕܥܝܢ ܕܐܟܝ ܕܐܡܪܝ ܒܥܪܒܝ أشهر من نار على علم، ܘܗܕܟ ܙܐ ܩܐ ܡܠܦܢܐ ܡܠܟܐ ܪܘܡܢܘܣ. ܬܘܕܝ ܣܓܝ ܩܐ ܐܬܝܬܘܟܘܢ. ܐܢܐ، ܐܢܝ ܡܢܘܟܘܢ ܕܝܕܥܝ ܠܝ، ܐܢܐ ܡܪܚܢܐ صوتي. ܐܢܝ ܟܠ غالب ܟܐ ܡܪܚܢܐ. ܐܢܩܠܐ ܓܕ ܡܢܣܝܢܐ ܠܐ ܡܪܚܢܐ. ܐܢ ܡܪܚܘ ܠܝ، ܩܛܥܝܬܘܢ ܠܝ. ܟܘܒܢܐ ܕܐܕܝܘܡ ܒܫܘܪܐ ܕܟܘܠܝܢܐ، ܡܩܡ ܐܡܡܪܐ، ܒܘ ܦܘܣܘܩܢܐ، ܟܘܒܢܐ ܕܡܠܢܐ ܥܠ ܒܝܬ ܦܪܣܐ ܚܕܬܐ ܕܫܘܬܐܣ ܠܢ، ܘܒܝܬ ܦܪܘܣܢܐ ܟܐ ܡܕܠܠ، يختص، ܟܐ ܣܘܝܡ specialize ܒܘ ܠܫܢܐ ܕܝܢ، ܠܫܢܐ ܕܝܢ، ܐܢ ܐܡܪܚ ܠܫܢܐ ܕܓܘܫܡܐ، ܟܬܘܒܢܝܐ، ܐܘ ܠܫܢܐ ܕܣܘܪܬ ܬܪܘܝ ܠܥܙ̈ܐ. ܝܥܢܝ ܐܚܢܢ ܒܘ ܒܝܬ ܦܪܘܣܢܐ، ܒܣ ܓܘ ܕܦܪܣܝ ܐܝ ܕܪܒܐ ܟܐ ܚܙܝܬܘܢ ܐܝܢܩܠܐ ܕܟܐ ܚܠܛܢܐ ܗܘܚܐ ܡܕܢܚܐ. ܝܥܢܝ ܐܚܢܢ ܐܝܢܩܠܐ ܕܟܐ ܦܪܣܝܢܐ ܐܟܬܘܒܐ ܒܘ ܒܝܬ ܦܪܘܣܢܐ ܟܐ ܚܙܝܢܐ ܕܐܘ ܢܝܫܐ ܕܝܢ ܗܢܘ ܝܗܘܐ، ܟܐ ܒܥܝܢܐ ܕܦܪܣܝܢܐ ܟܬܘܒܐ ܠܥܙܐ ܡܕܢܚܝܐ، ܣܘܪܬ ܠܥܙܐ ܡܕܢܚܝܐ، ܘܣܘܪܬ ܠܥܙܐ ܡܥܪܒܝܐ، ܘܠܫܢܐ ܕܓܘܫܡܐ ܘܟܬܘܒܢܝܐ. ܚܙܝܢܐ ܣܢܝܩܘܬܐ ܕܗܘܐ ܠܢ ܒܝܬ ܦܪܘܣܐ، ܟܐ ܡܕܠܠ، ܕܝܠܗ ܡܕܠܘܠܐ، يختص، ܒܠܫܢܢ، ܐܝܢܐ ܚܕܐ ܫܘܝܘܬܐ ܒܝܠܢ ܗܘܝܐ ܥܠܝܬܐ. ܦܪܝܫܐܝܬ ܓܘ ܫܘܘܩܐ، ܕܝܠܢܐܝܬ ܒܘ ܫܘܘܩܐ ܕܟܬܘܒܐ. ܝܥܢܝ، ܐܘ كيف، ܐܝܢܩܠܐ ܕܟܐ ܗܘܐ ܠܢ ܟܬܘܒܐ ܕܟܢܘܦܩ، ܟܬܘܒܐ ܡܬܠܐ، ܐܘ ܟܬܘܒܐ ܚܕܬܐ ܕܡܘܦܩ ܠܘܟ، ܡܠܦܢܐ ܥܠ ܐܝ ܡܘܣܝܩܝ ܕܢܘܛܐ. ܚܕ ܣܘܪܝܝܐ، ܝܥܢܝ، ܕܗܘܐ ܒܐܡܪܝܟܐ، ܒܫܝܟܓܘ. ܕܐܟܝ ܒܡܛܐ ܠܕܐܘܐ ܟܬܒܐ؟ ܚܕ ܕܝܠܗ ܓܘ ܐܘܣܬܪܠܝܐ، ܕܐܟܝ ܒܡܛܐ ܠܚܕ ܟܬܒܐ؟ ܝܥܢܝ ܗܘ ܟܬܒܐ ܩܕܡ ܕܐܗܐ ܦܘܠܛ ܠܝ ܓܘ ܣܝܕܢܝ، ܐܘܣܬܪܠܝܐ. طبعاً ܩܕܡܝܐ ܒܣܝܕܢܝ ܐܘܣܬܪܠܝܐ ܗܘܝ ܗܘܐ، ܪܘܥܬ ܦܪܣ ܗܘܐ ܠܝ، ܒܣܘܪܬ ܐܝܬܠܢ ܒܙܘܢܐ، ܒܙܘܢܐ ܘܬܒܙܘܢܐ. ܐܝܓܗ ܒܬܒܙܘܢܐ ܦܪܣ ܗܘܐ ܠܝ ܓܘ ܐܘܣܬܪܠܝܐ طبعاً ܩܕܡܝܐ. ܐܝܢܐ ܬܡܐ ܦܪܝܣܐ ܒܠܚܘܬ ܘܠܐ ܩܕܪܝܢܐ ܕܡܡܛܝܢܐ ܠܗ ܒܝܬ ܚܪܝܬܘ. ܘܛܒܥܐ ܬܪܝ ܦܪܝܣ ܢܘܗܕܪܐ ܓܘ ܐܬܪܗ، ܘܬܡܐ ܓܘ ܢܘܗܕܪܐ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܩܡ ܦܪܣ ܗܘܐ ܠܗ. ܘܡܢ ܬܡܐ ܠܐ ܝܘܚ ܡܨܝܐ ܕܦܠܛܚ ܠܗ ܠܕܘܟܢ̈ܐ ܐܚܪ̈ܢܐ. ܐܗܐ ܒܥܝܢܐ ܕܣܝܡܝܢܐ ܠܗ ܒܕܪܒܐ ܫܘܝܘܬܐ ܥܠܝܬܐ ܕܩܕܪܝܢܐ ܘܫܘܩܐ ܕܣܝܡܝܢܐ ܠܗ ܫܪܝܘܢܗ، ܥܒܕܚ ܚܕ ܫܪܝܢܐ ܩܐ تسويق، ܩܐ marketing. ܩܐ ܒܘܬ ܗܕܟ ܗܕܝܐ ܩܐ ܛܘܦܣܐ، ܐܢ ܟܬܒ̈ܐ ܕܝܘܚ ܐܚܢܢ ܦܪܣܐ، ܟܬܝܒܐ ܚܕ ܐܚܕܘ ܕܙܐ ܠܕܘܟܢܐ ܕܟܬܘܒܐ ܕܗܪܟܐ، ܕܗܘ ܒܗܘ ISBN، ܟܬܝܒܐ ܕܡܕܠܐ، ISBN number، ܕܐܙܠܬ ܠܐܝ ܕܘܟܢܐ ܕܟܬܒ̈ܐ ܠܐܟܐ، ܡܨܝܐ ܛܠܒܬ ܠܗ ܟܬܒܐ، ܡܨܝܐ ܛܠܒܬ ܠܗ ܟܬܒܐ، ܠܐ ܗܡܫܐ ܟܠܚ ܠܓܒܪ̈ܐ. ܐܢ ܡܨܝܐ ܢܩܒܐ ܐܙܠ ܠܡܘܕܝ ܕܘܟܢܐ ܕܟܬܒ̈ܐ، ܛܠܒܐ ܠܗ ܟܬܒܐ، ܐܢ ܗܘܝ ܠܗ ISBN، ܝܢ ܗܘܝܐ ܒinternet، amazon.com، amazon.de، ܟܠ ܚܕ ܟܘ ܡܪܢ ܠܗ، Deutschland. ܐܢ ܢܩܠܐ ܫܡܐ ܕܒܝܬ ܦܪܣܐ ܡܘܬܝ ܠܢ ܐܢ ܚܕ ܘܐܢܐ. ܡܢܝ ܡܢܘܟܘܢ ܡܠܦܘܢ ܠܘܟܘܢ ܒܥܠ ܦܕܬܘܟܘܢ. ܡܢ ܟܘܕܥ ܐܢ ܚܕ ܘܐܢܐ ܡܢܝܘ؟ ܡܢܝ ܝܕܥ ܡܘܕܝ ܝܠܗ ܐܢ ܚܕ ܘܐܢܐ؟ ܐܚܪܢ ܡܢ ܓܒܐ ܝܘܚ ܦܘܠܛܐ ܝܢ ܐܝܬ ܠܗ ܚܕ ܣܘܟܠܐ. ܐܢ ܚܕ ܘܐܢܐ ܐܝ ܒܪܬܘ ܕܡܠܟܘ ܣܪܓܘܢ ܐܟܕܘܝܘ، ܓܘܢܐܝܬ ܒܒܪܝܬܘ، ܡܚܫܘܒܘ ܐܝ ܟܬܒܬܘ، ܐܝ ܩܕܡܝܬܘ، ܕܛܦܢ ܐܦ ܒܗܪܐ ܕܝ ܕܘ ܚܫܘܒܘ. ܐܝ ܟܬܒܬܘ، ܐܝ ܩܕܡܝܬܘ ܕܛܦܢ ܐܦ ܒܗܪܐ ܕܘ ܚܫܘܒܘ. ܡܢ ܬܡܐ ܫܡܥ ܠܗ، ܗܪ ܟܐ ܡܪܢ ܫܚܝܢܘ. ܚܘܪܘ، ܬܘܕܝ ܐܠܟܐ، ܗܘ ܫܚܘܢܐ ܗܬܘ، ܡܫܚܘܢܐ. ܐܢ ܚܕ ܘܐܢܐ ܝܠܗ ܒܪܬܐ ܕܡܠܟܐ ܣܪܓܘܢ ܐܟܕܝܐ، ܘܓܘܢܐܝܬ ܓܘ ܬܫܥܝܬܐ، ܗܘ مكتب ܙܒܢܘ ܕܒܪܝܬܘ، ܠܐ ܒܣ ܐܝ ܟܬܒܬܘ، ܒܟܬܒܬܐ، ܝܥܢܝ ܓܒܪܐ ܘܢܝܫܐ، ܓܒܪܐ ܘܢܝܫܐ، ܐܝ ܟܬܒܬܐ ܩܕܡܝܬܐ ܓܘ ܒܪܝܬܐ، ܩܕ ܟܬܝܒܬܐ ܝܠܗ ܚܕ ܓܘܫܡܐ، ܚܕ نص، ܟܬܒ ܠܗ ܓܘܫܡܐ ܡܝܕܐ، ܘܟܬܒ ܫܡܐ ܕܗܘ ܟܬܒܐ ܬܚܬܐ. ܘܐܟܬܘ ܝܬܝܕܐ ܡܘܡܪܐ ܝܘܢ ܣܬܐ. ܐܝ ܐܘܡܪܬܘ ܩܕܡܝܬܘ ܒܒܪܝܬܘ ܒܝܢܘܬ ܐܝ ܓܒܪܐ ܘܐܢ ܢܝܫܐ. ܝܥܢܝ ܐܝ ܟܬܒܬܐ ܩܕܡܝܬܐ ܓܘ ܒܪܝܬܐ، ܩܕ ܡܫܘܚܬܐ ܝܗܘܐ، ܩܕ ܦܪܝܣܬܐ ܝܠܗ ܚܕ ܡܢܕܝ ܒܫܡܗ. ܩܕܡ ܡܢܗ ܐܝܬ ܡܢ ܟܬܝܒ̈ܬܐ، ܐܝܢܐ ܠܐ ܝܕܥܚ ܡܢܝ ܟܬܝܒܐ. ܝܥܢܝ ܒEnglish ܐܡܪܝ the world's first author. ܝܥܢܝ ܐܝ ܟܬܒܬܘ ܩܕܡܝܬܘ ܒܒܪܝܬܘ. ܐܘ ܟܬܒܐ ܩܕܡܝܐ ܕܦܪܣ ܠܢ، ܐܚܕܘ، ܟܡ ܫܦܪܣܝܢܐ ܪܘܚܝܢܐ، ܟܣܝܡܝܢܐ ܪܘܟܠܡ ܪܘܚܝܢܐ. ܡܦܪܣ، ܥܠ ܟܝܠܘ ܕܫܒܬ، ܫܦܪܣ ܘܫܦܪܘܣܘ، ܐܘ ܟܣܝܡܝܢܐ ܐܘ ܫܦܪܘܣܘ ܕܪܘܚܝܢܐ. ܥܠܘܝ ܚܠܝܨܘ، ܕܟܬܝܒ ܐܘ ܟܬܒܐ ܕܝܗ ܗܢܘ ܐܘ ܚܬܘ ܕܡܡܪܐ ܕܦܪܝܣ، ܘܗܢܘ ܐܚܕܘ ܚܕ ܡܪܠܢ، ܝܥܢܝ ܟܦܚܘܬ ܡܫܩܠ Amazon، Barnes and Nobles، ܝܥܢܝ ܐܝܢܐ ܕܘܟܬܐ ܕܒܥܝܬܘܢ internet ܝܢ ܕܘܟܢ̈ܐ ܕܟܬܒܐ، ܠܐ ܐܚܟܝ ܐܗܐ ܟܠܗ ܟܬܒ̈ܐ، ܠܐ ܒܠܚܘܕ ܐܗܐ، ܐܝܢܐ ܟܠܗ ܟܬܒ̈ܐ ܒܥܝܚ ܕܗܝ ܫܘܝܘܬܐ ܗܘܝ، ܕܡܨܝ ܐܢܫ̈ܐ ܙܒܢܝ ܠܗܘܢ ܟܠ ܕܘܟܬܐ. ܘܫܒܘܩ ܡܢ ܗܕܟ، ܩܐ ܙܒܬܐ ܩܕܡܝܬܐ، ܗܢܘ ܝܘ ܟܬܒܐ، ܣܛܪ ܡܗܬܐ، ܙܒܬܐ ܩܕܡܝܬܐ، ܠܓܗܐ ܩܕܡܝܬܐ، ܙܒܬܐ ܩܕܡܝܬܐ، ܝܥܢܝ ܠܐ ܐܝܟ PDF، e-book، ܐܝܬܢ e-book ܒܝܕܥܝܐ ܝܬܘܢ، ܐܚܢܢ ܥܒܕ ܠܢ ܐܠ ܣܦܪܐ، ܐܠܟܬܪܘܢܝܐ ܣܦܪܐ، ܐܠ ܣܦܪܐ، e-book، ܩܕܡܝܐ ܕܝܠܗ ܦܪܝܫܐ، ܦܪܝܣܐ ܒܠܫܢܐ ܕܣܘܪܬ. ܠܫܢܢ ܓܘܢܐܝܬ، ܐܘܦ ܠܫܢܐ ܕܓܘܫܡܐ. ܝܥܢܝ ܠܐ ܚܕ PDF، ܟܕ ܥܝܬܘܢ ܦܪܫܘܢܐ ܚܕ PDF ܘe-book ܠܐ. ܝܥܢܝ ܐܚܕܘ ܐܢ ܟܬܚܘ mobile، tablet، ܟܦܚܘ ܫܩܠܝܬܘܢ ܐܘ ܟܬܒܐ ܘܩܪܝܬܘܢ ܠܗ ܚܕ e-book، ܐܗܐ ܒܥܝܢܐ ܕܡܛܝܢܐ ܠܥܠܝܡܘܬܐ ܘܠܫܢܐ، ܒܪܡܫܐ ܠܡܠܦܢܐ ܡܠܟܐ ܪܘܡܢܘܣ، ܐܡܝܪܗ ܡܝܕܐ ܣܓܝ ܫܦܝܪܘ، ܒܪܡܫܐ ܒܪܫܐ، ܡܠܦܢܐ ܡܠܟܐ ܪܘܡܢܘܣ ܟܬܝܒܐ ܗܘܐ، ܐܡܝܪܗ ܚܕ ܡܢܕܝ ܪܒܐ ܫܦܝܪܐ. ܐܡܝܪܗ ܗܝ ܐܘܡܬܐ ܬܠܩܐ ܠܗ ܫܘܠܛܢܐ، ܐܘ ܟܝܦ ܐܚܢܢ. ܐܝܢܐ ܠܐ ܬܠܩܐ ܠܗ ܠܫܢܐ، ܝܠܗ ܒܕܘܡܝܐ ܗܘ ܐܣܝܪܐ، ܓܘ ܒܝܬ ܐܣܝܪ̈ܐ، ܐܝܢܐ ܩܕܝܠܐ ܗܘܐ ܒܐܝܕܗ. ܐܝܡܢ ܕܒܥܐ ܡܨܐ ܦܠܛ. ܒܕܗܘ ܡܪܥܐ ܒܘ ܡܥܪܒܘܝܐ، ܐܘܢܘ ܣܓܝ ܚܝܫܘ ܒܘܠܝ ܪܚܝܡܘܠܝ، ܦܪܡܫܐ ܕܐܘܡ الفون ܐܡܝܪܐ ܠܗ، ܟܐܡܪ، ܐܝ ܐܘܡܬܗ ܡܣܟܪ ܠܗ ܐܘ ܫܘܠܛܢܝܕܐ. ܐܝܢܐ ܩܠܐ ܡܣܟܪ ܠܗ ܐܘ ܫܘܠܛܢܝܕܐ، ܒܣ ܠܐ ܡܣܟܪ ܠܗ ܐܘ ܠܫܢܝܕܐ، ܚܕܘܥ ܒܝܫܘܝܘ، ܒܘܚܒܘܫܝܘ، ܒܣ ܐܠܗ ܐܘܩܠܝܕܘ ܠܥܕ ܗܫ ܒܐܝܕܝܗ. ܐܝܡܢ ܕܕܒܥ ܟܐ ܒܬ ܢܦܩ. ܥܠ ܗܕܟܐ ܐܚܢܢ ܡܣܟܪ ܠܢ ܐܘ ܫܘܠܛܢܝܕܐ، ܒܣ ܠܫܢܢ ܚܝܐ ܝܠܗ ܘܠܫܢܢ ܗܠܐ ܡܢܢ ܝܠܗ. ܐܝܢܐ ܡܘ ܐܘ ܩܕܝܠܐ، ܚܕܐ ܐܘܪܚܐ ܩܕ ܦܬܚܚ ܠܗ ܬܪܥܐ ܕܒܝܬ ܐܣܝܪ̈ܐ، ܚܒܘܫܝܐ ܘܢܦܩܝܢܐ، ܝܠܗ ܕܡܡܛܝܚ ܠܗ ܠܫܢܢ ܩܐ ܝܘܒܠܐ ܕܐܬܝ. ܩܐ ܕܐܢܝ ܝܘܒܠܐ ܐܚܪܢܐ، ܩܐ ܕܐܕܝ ܥܠܝܡܘܬܐ، ܝܥܢܝ ܩܐ ܠܒ ܐܪܝܘ، ܩܐ ܬܐܘܡܐ، ܩܐ ܐܠܝܡܘ، ܩܐ ܛܘܦܣܐ، ܩܐ ܕܐܝ ܥܠܝܡܘܬܐ ܕܝܢ ܡܡܛܚ ܠܗ، ܠܐ ܥܠܝܡܘܬܗ. ܐܝ ܕܪܒܐ ܟܐ ܡܡܛܝܢܐ ܠܗ، ܟܐ ܚܘܙܝܢܐ ܟܢܘܢ ܟܠܗ ܥܠ ܡܘܒܝܠ̈ܐ، Facebook ܢܐ، Twitter ܝܘ، Instagram ܝܘ، ܟܠܗ ܕܗܘܢܐ، ܟܠܗ ܟܘ ܡܫܬܥܝ ܒܬ̈ܐ. ܐܢ ܩܠܐ، ܐܝܢܐ ܩܠܐ ܕܣܝܡܝܢܐ e-book ܘܒܘ ܠܫܢܝܕܢ، ܩܕܪܝ ܕܦܠܓܝ ܠܗ، ܩܘܪܠ ܠܗ، ܘܟܣܝܡܝ ܠܗ، ܐܕ ܢܩܠܐ، ܦܠܓܝ ܠܗ، ܟܣܝܡܝ ܠܗ share، paylaşma ܒܘ ܬܘܪܟܝ، ܠܐ ܟܘ ܕܢܘ، ܒܘ ܥܪܒܝ، ܡܢ، توزيع. ܘܙܥܬ ܠܗ ܥܠ، ܦܠܓܬ ܠܗ ܥܠ ܐܘ ܕܦܝܕܘ ܟܘ Facebook ܡܝܕܝ ܗܘܚܐ، ܥܠܝܡܘܬܐ ܚܪܝܬܐ ܕܟܬܝܘ، ܒܘ ܥܘܡܪܐ ܕܡܝܢܐ ܕܘ ܬܘܡܐ، ܕܘ ܬܘܡܐ، ܬܘܡܐ. ܚܘ، وتأثير ܕܘ ܡܕܢ ܚܘܝܐ. ܠܐ ܟܠ ܡܢܕܝ ܡܬܡ ܐܘ. ܐܕ ܢܩܠܐ، ܚܙܝܘ، ܦܠܓ ܠܗ، ܪܚܡ ܠܗ، ܒܠܟܐ ܕܗܝ ܣܬܝ ܦܠܓܘ ܠܗ ܘܗܘܚܐ. ܡܬܠܘ، ܡܚܘܝܢܘ ܠܟܘ، ܗܪܟܐ، ܗܢܘ، ܗܘܚܐ ܓܕܘܐ. ܐܢܐ ܥܠ ܠܝ computer، ܓܘ ܕܩܘܪܐ ܟܐ ܒܬ ܡܝܬܩܪܐ ܥܠ mobile، ܥܠ iPhone، iPad، Android، ܠܐ ܗܢܐ. ܩܐ ܛܘܦܣܐ ܗܕܝܐ ܐܗܐ ܝܠܗ ܐܝܩܪܐ، footnote، ܠܐ هامش. ܡܚܬ ܥܠܗ ܒܨܠܬ ܠܣܝܦܐ ܕܟܬܒܐ، ܡܨܠܝ ܠܘܟ ܠܣܝܦܐ ܕܟܬܒܐ، ܘܡܨܬ ܩܪܬ ܚܙܬ ܡܘ ܝܠܗ، ܠܐ ܡܕܥܝܐ ܩܡܘ ܠܐ ܝܠܗ ܒܨܠܝܐ. ܝܥܢܝ ܒܚܫܒܢ ܐܓܪܬܐ ܡܛܝܠܗ، ܘܚܪܬܐ ܡܨܝܬܘܢ ܙܒܢܝܬܘܢ ܠܗ ܩܐ ܛܘܦܣܐ ܗܕܝܐ ܕܘܠܗ ܠܐܟܐ، ܓܘ ܓܪܡܢ ܕܐ ܡܨܐ ܐܢܫܐ ܙܒܢ ܠܗ، ܐܝܟ e-book. ܟܬܒܐ ܒܘܫ ܐܪܙܢ ܦܠܐ ܝܠܗ، ܣܒܒ طبعة ورقة ܠܝܬ ܘܪܩܘ ܡܝܕܝ، ܫܘܝܬܪ ܟܕܘܐ، ܛܝܡܘ، ܕܡܝܘ، ܛܘܫܐ، ܫܘܝܘ. ܘܡܝܕܝ ܚܪܝܢܘ ܕܣܡܠܢ، ܐܗܐ ܒܥܝܢܐ ܡܦܩܝܢܐ ܡܓܠܬܘ، ܒܫܘܝܘܬܘ، ܠܫܢܝܬܘ، ܡܠܘܐܝܬܘ، ܥܠܝܬܘ. ܝܥܢܝ ܒܥܝܢܐ ܦܠܛܚ ܚܕܐ ܡܓܠܬܐ، ܥܠ ܟܘ ܡܚܣܝܢܐ، ܟܬܘܒ̈ܐ، ܣܦܪ̈ܐ ܘܣܝܘܡ̈ܐ، ܓܘܢܐܝܬ ܓܘ ܒܢܝ̈ ܐܘܡܬܢ، ܠܝܬ ܕܘܟܬܘ ܕܦܪܣܝ ܡܝܕܝ ܦܐܫ، ܐܟܬܘܝܘܬܐ، ܐܒܘܨܘܝܬܐ، ܐܪܢܝܬܐ، ܘܐܝܢܐ ܩܠܐ ܕܠܐ ܗܘܝ ܠܢ ܚܕܐ ܡܓܠܬܐ ܩܕ ܣܦܪܢ ܣܝܘܡܢ ܘܣܦܝܪܢ، intellectuals ܕܝܢ، ܕܦܪܣܝ ܐܪܢܝܬܐ ܘܐܟܬܘܝܘܬܐ، ܐܝܢܐ ܩܠܐ ܝܘܟ ܡܩܛܘܥܝ ܡܘ ܥܡܘ. ܝܥܢܝ ܒܕܘܝܐ ܠܝܬ ܚܕ ܓܫܪܐ ܒܝܠܗ ܘܒܝܠ ܥܡܐ. ܐܝܡܢ ܕܠܐ ܗܘܐ ܒܝܠܗ ܚܕ ܓܫܪܐ ܒܝܠ ܥܡܐ ܘܒܝܠ ܣܦܪ̈ܐ ܘܣܝܘܡ̈ܐ ܘܣܦܝܪ̈ܐ intellectuals، ܗܘܝܐ ܝܠܗ ܚܕ ܩܛܪܐ. ܐܝܓܗ ܒܥܝܠܢ ܡܠܚ ܐܝ ܣܦܝܩܘܬܐ. ܐܝ ܕܪܒܐ ܡܘܠܝܢܐ ܠܗ، ܟܣܝܡܝܢܐ ܡܓܠܬܘ. ܐܝ ܡܓܠܬܐ، ܟܬܠܢ، ܐܝ ܩܫܬܐ ܡܨܚܢܝܬܐ، هيئة التحرير، ܩܫܬܐ ܡܨܚܢܝܬܐ، ܚܕ ܡܢܗ ܡܚܝܠܐ ܕܟܠܗ ܝܘܢ ܐܢܐ ܓܘܗ، ܘܡܠܦܢܘ ܝܘܣܦ ܒܟܬܫ، ܩܫܝܫܘ ܬܐܘܡܐ، ܕܟܬܝܘ ܡܘܛܘܪܝܕܢ، ܕܟܬܝܘ ܡܝܡܪܕܘ، ܘܡܠܦܢܘ عبد المسيح سعدي، ܕܟܬܝܘ ܒܐܡܪܝܟܐ، Baylor University، ܡܠܦܢܐ ܐܦܪܝܡ ܝܠܕܝܙ ܡܢ ܒܝܬ ܨܘܒܐ ܕܣܠܡܢܟܐ، ܡܝܩܪܐ ܣܡܝ ܒܠܘ، ܕܝܠܗ ܓܘ ܐܪܝܙܘܢܐ، ܐܠܩܘܫ، ܟܙܐ ܘܟܘܬܐ، ܥܘܝܫ، ܟܚܘܝܐ ܒܐܠܩܘܫ، ܒܘ ܡܫܛܘܚܘ ܐܘ ܫܠܘܐ ܕܢܝܢܘܐ، ܘܒܐܪܝܙܘܢܐ ܒܐܡܪܝܟܐ ܣܬܐ. ܡܠܦܢܐ فريد يعقوب ܡܢ ܢܘܗܕܪܐ ܒܝܬ ܢܗܪܝܢ. ܡܠܦܢܐ ܦܠܝܡܘܢ ܕܪܡܘ، ܕܟܬܝܘ ܒܐܘܣܬܪܠܝܐ. ܝܥܢܝ ܩܫܬܐ ܡܨܚܘܢܝܬܗ ܓܡܝܪܬܐ ܝܗܘܐ، ܡܠܦܢܝܬܗ ܫܡܝܪܡ ܕܘܝܕ ܦܘܪܝܢ، ܕܟܠ ܝܘܡ ܛܗܪܢ، ܐܚܕܘ ܒكاليفورنيا ܝܗܘܐ. ܝܥܢܝ ܓܘܢܐܝܬ ܣܝܥܬܗ ܝܗܘܐ ܩܫܬܐ ܡܨܚܘܢܝܬܗ ܕܟܐ ܚܝܪܘ ܥܠ ܟܬܒܝ̈ܬܐ، ܘܟܐ ܡܩܒܠܝܢܐ ܟܬܒܝ̈ܬܐ ܒܠܫܢܐ ܕܓܘܫܡܐ، ܠܫܢܐ ܥܬܝܩܐ، ܝܢ ܒܣܘܪܬ ܬܪܘܝ ܠܥܙ̈ܐ. ܡܢܝܢܐ ܩܕܡܝܐ ܦܠܝܛ ܠܗ ܘܒܠܚܘܕ ܒܠܫܢܢ، ܝܥܢܝ ܠܝܬ ܠܫܢܐ ܣܪܩܝܐ، ܠܝܬ ܣܪܩܘܝܐ عربي ܐܝܒܗ، ܘܠܝܬ ܐܢܓܠܝܫܘܝܐ، ܘܠܝܬ ܣܘܝܕܘܝܐ، ܘܠܝܬ ܐܠܡܢܝ، ܒܠܚܘܕ ܘܠܫܢܐ ܕܝܕܢ ܝܗܘܐ. ܝܥܢܝ ܐܗܐ ܡܢܝܢܐ ܝܠܗ ܐܢ ܚܫܒ 210، 220 ܦܬܘܬ̈ܐ. 210، 220 ܕܦ̈ܐ ܝܗܘܐ، ܘܟܠܗ ܒܠܫܢܐ ܕܝܕܢ، ܟܝܬܘ ܒܘܨܘܝܐ، ܟܝܬܘ ܡܘܡܪܐ، ܐܟ ܟܬܘܒܐ ܕܒܘ ܡܢ ܝܘܢܢܘ ܟܬܠܢ ܥܠܝܡܘܬܐ ܡܘܛܘܪܐ، ܡܛܘܪ ܐܙܠܘ، ܡܕܝܬ، ܟܬܠܢ ܟܬܘܒܐ ܥܠܝܡܘܬܐ ܡܛܘܪ ܠܒܢܘܢ، ܡܛܘܪ ܠܒܢܘܢ ܐܝܬܠܢ ܟܬܘܒܐ ܡܢ شيكاغو ܐܡܪܝܟܐ، ܡܢ Europe، ܓܘܢܐܝܬ ܟܐ ܐܡܪܢ ܡܝܕܐ ܣܓܝ ܛܘܒܘ ܝܗܘܐ ܕܚܘܙܝܬܘܢ ܠܗ ܘܟܐ ܒܥܝܢܐ ܕܣܡܟܝܬܘܢ ܠܗ ܥܠ ܘܢܝܫܐ ܕܝܕܢ ܝܗܘܐ ܕܣܡܟܝܬܘܢ ܠܗ ܒܘ ܣܡܘܟܘ ܠܐ ܬܝܘ ܡܡܘܢܐܝܬ ܘܣܘܦܝܩ. ܐܘ ܣܡܘܟܘ ܒܘܫ ܩܘܠܝܕܐ، ܒܘ ܩܪܘܝܕܐ ܝܐ ܒܘ ܡܥܬܪܝܬܘܢ ܠܗ ܒܟܬܒܝܘܬܘܟܘܢ. ܝܥܢܝ ܥܕܢܐ ܕܝܘܚ ܒܐܡܪܐ ܒܥܝܚ ܣܡܟܝܬܘܢ ܠܗ، ܣܢܕܝܬܘܢ ܠܗ، ܠܐ ܝܘܚ ܒܐܡܪܐ ܐܚܟܝ ܡܡܘܢܐܝܬ ܒܙܘܙ̈ܐ ܙܒܢܝܬܘܢ ܠܗ. ܝܥܢܝ ܙܘܙܐ ܐܠܨܝܐ ܝܠܗ، ܣܒܒ ܙܘܙܐ ܝܠܗ ܡܐܟ ܢܘܛܐ ܡܪܚܫ ܠܗ ܦܘܠܚܢܐ. ܐܝܢܐ ܣܢܕܬܘܟܘܢ ܓܘܢܐܝܬ ܒܥܝܚ ܠܗ ܒܫܩܠܬܘܟܘܢ ܩܕ ܩܪܝܬܘܢ ܠܗ، ܫܩܠܝܬܘܢ ܝܘܬܪܢܐ ܡܢ ܡܠܘܐܐ، ܘܗܪ ܗܝ ܥܕܢܬܐ ܡܥܬܪܝܬܘܢ ܠܗ ܒܡܡܪ̈ܬܘܟܘܢ، ܒܟܬܒܝ̈ܬܘܟܘܢ. ܚܕ ܐܚܪܬܐ ܥܒܕ ܠܢ ܡܘܒܝܠܢ، ܚܕܐ ܡܓܠܬܐ ܐܚܪܬܐ ܐܠܟܬܪܘܢܝܬܐ. ܐܚܢܢ ܟܐ ܚܝܨܝܢܐ ܥܠ ܟܠ ܡܢܕܝ ܐܠܟܬܪܘܢܝܐ ܣܬܐ ܟܐ ܒܥܝܢܐ. ܟܠ ܟܬܒܐ ܕܓܘ ܕܦܪܣܝܢܐ، ܓܘ ܕܡܦܪܣ ܚܕ e-book ܘܚܕ ܟܬܒܐ، ܥܠ ܡܪܢ ܐܚܢܢ ܟܐ ܒܥܝܢܐ ܕܡܛܝܢܐ ܠܥܠܝܡܘܬܐ. ܚܕ ܡܢܕܝ ܐܚܪܢܐ ܒܝܠܢ، ܩܐ ܛܘܦܣܐ ܐܝܐ ܟܬܒܐ، ܝܥܢܝ ܐܗܐ ܟܬܒܐ ܥܒܝܕܐ ܙܘܕܐ ܩܕ ܟܬܒܝ ܒܫܘܝܘܬܐ ܥܠܝܬܐ، ܡܝܬܩܒܠ ܟܬܒܝܘܬܐ ܗܪܟܐ. ܒܣ ܐܗܐ ܒܥܝܢܐ ܕܣܝܡܝܢܐ ܚܕܐ ܡܓܠܬܐ، ܘܐܝ ܡܓܠܬܐ ܩܕ ܗܘܝܐ ܦܬܚܚ ܐܘܪܚܐ ܩܐ ܥܠܝܡܘܬܐ ܕܟܬܒܐ، ܘܥܒܕܚ ܠܗ ܐܠܟܬܪܘܢܝܬܐ، ܩܕ ܗܘܝܐ ܡܢܝܗܝ ܘܡܢܝܗܝ ܩܬܝܗܝ، ܘܠܐ ܝܠܗ ܬܢܘܝ، ܠܐ ܝܠܗ شرط ܕܙܘܕܩ ܒܣ ܕܗܘܐ ܠܥܠܝܡܘܬܐ، ܒܣ ܟܐ ܒܥܝܢܐ ܡܓܘܪܓܝܢܐ، ܡܓܘܪܓܚ، ܝܥܢܝ ܡܓܘܓܚ، ܫܓܥܚ ܥܠܝܡܘܬܐ ܩܕ ܐܝܢ ܕܗܘܝܐ ܓܘܗ. ܪܢܝܐ ܕܐܝܐ ܚܕܟܡܐ ܦܪܝܫܐ ܝܠܗ، ܠܐ ܝܕܥܢ ܐܒܘܬ ܒܥܝܬ ܡܚܙܝܢ ܡܟܣܠܗ، ܡܨܐ ܡܚܙܝܢ. ܠܐ، ܡܨܐ ܡܚܙܝܢ ܠܟ ܐܢܐ ܕܘܠܗ. ܒܚܫܒܢ ܥܒܝܕܘܢ. ܠܐ، ܠܐ، ܟܘܐ. ܗܕܝܐ ܩܐ ܛܘܦܣܐ ܓܘ ܕܐܘܐ ܡܢܝܢܐ، ܥܒܘܕ ܪܒܐ ܝܠܗ ܡܘܚܒܘ، ܪܢܝܐ ܡܘܕܝ ܝܠܗ. ܟܬܒ ܠܝ ܡܫܘܚܬܐ، ܟܬܒ ܠܝ ܡܐܡܪܐ. ܡܐܡܪܐ ܥܠ ܡܢ ܗܘܐ؟ ܐܗ ܛܝܦܐ ܕܗܘܝ ܗܘܐ ܠܢ ܒܚܒܘܪ. ܟܬܒܐ ܠܢ ܥܠܝܡܘܬܐ، ܗܫ ܐܣܝܪ̈ܐ ܣܝܕܝܐ، ܗܫ ܟܬܠܢ ܚܕܘ. ܟܬܒ ܠܝ ܡܐܡܪܐ ܥܠ ܐܘ ܡܕܐܘܐ، ܘܐܫ ܡܢ ܕܗܘ ܡܐܡܪܐ ܡܚܬ ܠܝ ܐܡܓܝ. ܐܡܓܝ ܝܠܗ ܒܠܫܢܐ ܫܘܡܪܝܐ، ܫܘܡܝܪܝܐ، Sumerian، سومري. ܒܬ ܩܠܐ ܐܘ ܚܒܪܐ ܩܕܡܝܐ ܒܒܪܝܬܐ ܕܝܗܒܠ ܣܘܟܠܐ ܕܚܐܪܘܬܐ. ܐܝ ܒܬ ܩܘܠܐ ܩܕܡܝܬܐ ܒܒܪܝܬܐ، ܐܘ ܚܒܪܐ ܩܡܝܐ ܒܒܪܝܬܐ، ܕܓܕܘܒܐ ܣܘܟܠܐ، ܐܝ معنى ܕܚܐܪܘܬܐ، ܐܡܓܝ ܝܘ، ܒܠܫܢܐ ܫܘܡܝܪܝܐ ܝܘ، ܘܐܘ ܣܘܟܠܐ ܝܠܗ، ܝܥܢܝ ܣܘܟܠܐ ܐܬܘܬܢܝܐ، ܐܬܘܬܢܐܝܬ، ܐܘ ܦܫܝܛܐ، ܐܡܓܝ، ܐܘ ܕܥܪܐ ܠܐܝܡܐ، ܕܝܪܬܐ ܠܝܡܐ. ܘܚܙܝܐ ܠܢ ܩܕ ܒܢܬܢ ܚܛܝܦܐ ܘܝܡܬܐ ܠܒܗ ܒܫܠܐ. ܟܬܒ ܠܢ ܐܘ ܡܐܡܪܐ، ܐܘ ܡܐܡܪܐ ܡܢ ܣܡܠܝ، ܡܫܝܥ ܠܝ ܠܚܕ ܚܒܪܐ ܕܟܬܝܘ ܪܫܘܡܐ، ܕܝܠܗ ܪܫܘܡܐ، ܗܝ ܩܪܐ ܠܗ ܐܘ ܡܐܡܪܐ، ܪܫܡ ܠܗ ܗܬܐ. ܝܥܢܝ ܩܪܐ ܠܗ ܠܕܗܘ ܡܐܡܪܐ ܘܪܫܡ ܠܗ ܠܕܐܝܐ ܨܘܪܬܐ ܕܝܠܗ ܡܝܩܪܐ ܡܝܠܕ ܝܘܚܢܢ ܚܝܐ ܓܘ ܢܘܪܘܝ. ܠܐ ܐܘ ܡܐܡܪܐ، ܐܘ ܡܐܡܪܐ ܬܪܝ ܕܘܟܬܐ، ܫܩܠ ܠܢ ܒܠܚܘܕ ܨܘܪܬܐ. ܡܕܠܢ ܒܣ ܐܝ ܨܘܪܬܘ، ܣܘܦܝܩ ܐܝ ܨܘܪܬܘ. ܡܫܝܥ ܠܢ ܠܚܕ ܥܠܝܡܘ ܕܟܘܕܘܝܩ، ܡܚܐ 100 ܕܓܡܠ̈ܐ، ܝܢܩܫ ܠ100 ܕܓܡܠ̈ܐ، ܛܢܒܘܪܐ، بغلمة. ܠܐ ܝܕܥܢ ܩܠܐ ܦܠܛ ܝܢ ܠܐ ܦܠܛ، ܚܙܚ؟ ܠܐ ܦܠܛ. ܡܨܚ ܡܫܡܥܚ ܠܗ ܚܪܬܐ ܩܬܝ، ܠܐ، ܠܐ. ܐܘܢ ܓܘ ܚܙܝܬܐ ܕܠܐ ܨܘܪܬܐ، ܡܚܝ ܠܗ، ܢܩܫ ܠܗ ܚܕ قطعة موسيقية. ܫܒܩ ܠܢ ܠܡܐܡܪܐ ܘܫܒܩ ܠܢ ܠܨܘܪܬܐ، ܡܕܠܢ ܐܘ قطعة موسيقية، ܡܫܝܥ ܠܢ ܠܚܕ ܥܠܝܡܘ ܢܝܢܘܣ ܬܒܬ. ܥܠܝܡܐ ܝܠܗ ܡܢ ܡܫܛܚܐ ܕܢܝܢܘܐ، ܡܢ ܒܓܕܝܕܐ، ܕܝܠܢܐܝܬ، ܘܗܕܝܐ ܬܘܬܒܐ ܓܘܢܝܐ ܝܠܗ، ܝܥܢܝ internally displaced refugee person، ܡܢ ܕܐܢܐ نازحين ܕܐܟܝ ܕܝܢܐ ܒܐܡܪܐ ܚܕܟܡܐ ܓܘ عراق. ܥܠܝܡܘ ܝܘ، ܕܘܟܬܘ ܕܘܦܝܘ ܫܘܣܬܐ ܟܬܐ ܥܣܩܘܬܘ، ܒܣ ܡܗܝܪܘ ܝܘ، ܝܥܢܝ ܒܘܪܘܝܘ ܝܘ، creative ܝܘ، ܐܕܢܩܠܐ ܒܪܘܝܐ ܝܠܗ creative. ܫܘܕܪܢ ܩܬܗ، ܗܘ ܝܠܐ ܒܫܡܥܬܐ ܕܗܝ موسيقى، ܠܐ ܝܕܥ ܡܐܡܪܐ ܡܘܕܝ ܝܗܘܐ، ܗܝ ܨܘܪܬܐ ܐܚܪܬܐ ܡܘܕܝ ܝܗܘܐ. ܒܫܡܥܬܘ ܪܫܡ ܠܗ ܠܕܐܗܐ. ܐܝܐ ܫܩܝܠܐ ܠܢ، ܫܘܕܪܐ ܠܢ ܩܐ ܚܕܐ ܥܠܝܡܬܐ، ܫܡܗ ܐܝܢܢܐ ܗܘܪܡܙ ܓܘ ܛܘܪ ܠܒܢܢ، ܒܚܫܒܢ ܗܕܝܐ ܡܛܝܠܗ ܠܓܪܡܢ. ܘܫܪܫܝܬܐ ܡܚܒܘܪ ܝܘ، ܬܠ ܗܘܪܡܙ ܟܐܡܪܢܘ. ܗܝ ܟܬܒܠܗ ܚܕܐ ܡܐܡܪܬܘ. ܐܝ ܟܬܒܠܗ ܚܕܐ ܡܐܡܪܬܐ، مقالة. ܗܝ مقالة، ܗܝ ܡܐܡܪܬܐ ܫܘܕܪܐ ܠܢ ܩܐ خد ܥܠܝܡܐ ܫܡܗ ܝܠܗ ܫܪܪܐ ܐܒܪܗܝܡ. ܫܪܪܐ ܐܒܪܗܝܡ ܝܠܗ ܗܕܝܐ ܓܘ ܝܘܪܕܢܢ، ܝܘܪܕܢܢ ܝܘ. ܥܡ ܚܒܘܠ ܟܘ ܚܙܝܬܘ ܐܝ ܕܪܒܘ ܒܪܒܙܐ ܝܢܐ ܐܚܢܢ. ܐܢܩܠܐ ܗܘ ܣܬ ܥܠܝܡܘ ܝܘ، ܗܘ ܣܡܠܗ ܙܡܪܬܘ، ܒܘܥܘ ܗܝ ܕܡܫܡܥܝܢܐ ܠܗ ܐܢ ܩܕܪܝܢܐ. ܙܡܪܬܘ ܗܘ ܥܠܝܡܘ ܒܒܐ ܟܬܝܒܘ ܠܗ، ܘܗܝ ܒܒܐ ܣܬ ܡܚܬ ܠܗ ܐܪܟܢܐ، ܒܒܐ ܩܡ ܟܬܒ ܠܗ، ܒܠܟܐ ܕܝܕܥܝܬܘܢ ܠܗ، ܚܟܡܬ ܡܫܟܘ. ܐܢܝ ܡܢܘܟܘܢ ܒܠܟܐ ܕܝܢܐ ܓܘ ܕܗܘܟ ܝܕܥܝ ܐܕܘܪ ܡܫܟܘ، ܪܒܝ ܐܕܘܪ ܡܫܟܘ. ܒܪܘܢܐ ܕܐܚܘܢܐ ܕܪܒܝ ܐܕܘܪ ܡܫܟܘ. ܐܢܩܠܐ ܙܡܪ، ܣܡܠܗ ܐܝ ܙܡܪܬܬܐ، ܘܬܡܐ ܓܘ ܬܝܡܘ ܐܘ ܡܢܝܢܘ، ܘܚܕ ܟܘ ܥܒܕܝܢܐ ܥܠ ܡܢܝܢܘ ܬܪܝܘܢܘ، ܘܐܝ ܡܓܠܬܘ ܡܓܘܢܝܘ ܥܠ ܢܘܠܘܝܘ، ܢܘܠܐ ܝܠܗ ܠwebsite، الإنترنت، ܡܨܝܬܘܢ ܐܙܠܝܬܘܢ ܬܡܐ ܫܡܥܝܬܘܢ ܠܗ. ܘܫܡܐ ܕܡܓܠܬܐ ܡܘܬܒ ܠܢ ܫܬܝܐ ܘܕܘܠܐ. ܒܚܫܒܢ ܐܢܬ ܓܪܓ ܝܕܥܬ، ܐܢܬ ܠܐ ܝܕܥܢ ܒܪܝܬܐ ܕܒܓܕܕ ܝܘܬ ܝܢ ܐܚܪܬܐ ܓܘ ܓܪܒܝܐ. ܐܗܐ، ܝܥܢܝ ܠܝܬ ܗܘܐ ܠܘܟ ܓܘܒܐ؟ ܐܘܦ ܓܘ ܒܓܕܕ ܠܐ ܡܪܢ ܓܪܨܢܝܐ ܐܝܟܐ ܕܐܙܠ ܓܘܒܐ ܠܐ ܒܠ ܡܢܕܝ. ܐܝ ܓܘܡܬܘ ܟܕܥܝܬܘ ܡܢ ܝܠܘ، ܒܘ ܡܕܢ ܚܘܝܘ ܟܡܝܠܐ ܓܘܒܐ. ܟܝܬܘ ܐܘ ܢܘܠܐ، ܐܘ ܢܘܠܐ ܒܝܕܥܝܐ ܝܬܘܢ ܣܩܪܐ ܡܘܕܝ ܝܠܗ. ܟܝܬܘ ܫܬܝܐ ܡܘܕܝ ܝܠܗ، ܡܫܬܘܝܐ ܒܠܟܐ ܬܟܪܬ، ܡܫܬܘܝܐ. ܫܬܝܐ ܝܠܗ ܗܘ ܥܙܠܐ، ܥܙܠܘ؟ ܥܙܠܘ، ܟܙܐ ܣܘܠܩ ܒܘ ܢܘܠܘ. ܘܕܘܠܘ، ܕܘܠܘ، ܗܘ ܕܙܐ ܡܘܝܡܝܢܘ ܣܝܡܘܠܘ ܘܣܝܡܘܠܘ ܝܡܝܢܘ، ܝܥܢܝ. ܐܢܩܠܐ ܒܣ ܫܬܝܐ ܘܒܣ ܕܘܠܐ ܕܡܓܠܬܬܐ ܟܘ ܣܡܝ ܙܩܪܝܢܐ ܚܕ ܙܩܘܪܐ ܡܠܚܡܐ. ܘܟܘܝܐ ܐܝܐ ܡܓܠܬܐ ܡܬܝ ܠܢ ܫܬܝܐ ܘܕܘܠܐ. ܘܡܢܝܢܘ ܩܡܘܝܘ ܗܢܘܐ، ܘܚܕܘ ܡܫܡܥܝܢܐ ܠܟܘ ܫܪܪܐ ܐܒܪܗܝܡ ܘܐܠܦܐ ܟܦܪ̈ܐ. ܛܘܠ ܕܐܬܢܐ ܒܥܝܬܘ. ܘܐܝܐ ܙܡܪܬܐ ܚܕܡܐ ܗܘܐ ܡܢܝܢܐ ܕܐܝܐ ܡܓܠܬܐ. ܘܬܪܡܝܬܢ ܐܚܪܝܬܐ ܐܝܟ ܒܝܬ ܦܪܣܐ، ܐܝ ܬܪܡܝܬܐ ܚܪܝܬܐ ܚܕ ܒܝܬ ܦܪܘܣܐ ܕܟܘ ܣܝܡܝܢܐ، ܪܡܘܥܐ ܕܢܘܪܐ. ܪܡܘܥܐ ܕܢܘܪܐ. ܪܡܘܥܐ ܟܕܥܝܬܘ، ܐܝܬܢ ܓܘܡܪ̈ܐ، ܐܢ ܚܕܝܐ ܕܗܠܐ ܕܐܝܬ ܢܘܪܐ، ܪܘܚܐ ܒܝܗ، ܐܢܝ ܝܢܐ ܪܡܘܥܐ ܕܢܘܪܐ. ܬܪܡܝܬܐ ܡܘܕܝ ܝܠܗ، ܟܘ ܛܠܒܝܢܐ ܡܝ ܥܠܝܡܘܬܝܕܢ، ܐܢ ܟܝܬܘ ܥܠܝܡܘܬܐ ܗܪ ܟܕ ܟܘ ܟܬܒܘ ܡܐܡܪ̈ܐ. ܥܠܝܡܘܬܐ ܘܥܠܝܡ̈ܐ، ܐܢ ܐܝܬܢ ܥܠܝܡ̈ܐ ܘܥܠܝܡܬ̈ܐ، ܐܢ ܠܐ ܝܢܐ ܟܬܝܒܐ ܡܐܡܪ̈ܐ، ܡܘܫܚܬܐ ܩܡ ܥܕܢܐ، ܡܘܟܬܒ، ܐܝܢܐ ܐܢ ܐܝܬܠܗܘܢ ܚܘܒܐ ܕܟܬܒܬܐ. ܟܬܒܝ ܠܢ ܡܐܡܪ̈ܐ، ܕܘܢ ܡܨܪܐ ܒܣܗܕܘܬܐ ܘܒܣ ܣܗܕ̈ܐ، ܥܠ ܟܘ ܒܥܝܢܐ ܕܡܬܩܝܢܐ ܟܬܘܒܐ، ܟܘܢܫ ܡܘܫܚܘܬܐ، ܟܘܢܘܫ ܡܘܫܚܘܬܐ، ܥܠ ܣܗܕ̈ܐ، ܘܡܦܪܙ 7 ܒܐܒ. ܒܥܝܚ ܦܪܣܚ ܠܗ ܒ7 ܒܐܒ. ܘܩܐ ܕܐܗܐ ܥܒܝܕܐ ܝܘܚ ܬܠܬܐ ܫܘܟܢ̈ܐ ܥܡ ܬܠܬܐ ܕܫܢ̈ܐ. ܘܐܢܐ ܫܘܟܢ̈ܐ ܒܥܝܚ ܗܘܝ ܫܢܬܝ̈ܐ. ܟܠ ܫܢܬܐ ܒܬ ܡܩܪܒܚ ܠܗܘܢ. ܡܫܬܐܣܠܢ ܬܠܬܐ ܫܘܟܢ̈ܐ، ܡܪܢ ܟܒܥܝܢ ܓܘܪܚ ܐܚܪܢܐ ܝܥܢܝ ܡܘܬܒ ܠܗ. ܡܢ ܐܝ ܫܘܟܢ̈ܐ، ܐܘ ܫܘܟܢܐ ܩܕܡܝܐ ܡܚܬܠܢ ܒܫܡܐ ܕܪܒܝܬܐ ܡܠܦܢܝܬܐ ܟܝܬܝ ܝܫܘ. ܡܠܦܢܝܬܐ ܟܝܬܝ ܝܫܘ ܐܝ ܒܪܬܐ ܕܡܠܦܢܝܬܐ ܐܣܬܪ ܗܘܐ. ܡܠܦܢܝܬܐ ܐܣܬܪ ܩܪܝܒܐ ܝܠܗ Fisk Seminary School، ܐܝ ܡܕܪܫܬܐ ܕܡܣܒܪ̈ܢܐ ܕFisk ܡܫܬܐܣ ܗܘܐ ܒܐܘܪܡܝ، ܘܗܘܝܐ ܗܘܐ ܡܠܦܢܝܬܐ ܬܡܐ، ܡܠܦܢܝܬܐ ܟܝܬܝ ܣܬܐ ܩܪܐ ܠܗ ܬܡܐ ܘܗܘܝܐ ܡܠܦܢܝܬܐ. ܟܢܘܩܫܐ ܗܘܐ ܥܠ ܦܝܢܘ، ܡܚܝܐ ܗܘܐ ܦܝܢܘ، ܟܬܒ ܠܗ ܡܐܡܪ̈ܐ ܣܓܝ ܫܦܝܪ̈ܐ. ܐܡܪܐ ܒܕܒܥܝܬܘܢ ܠܗ ܪܘܫܢܩܐ ܕܙܡܝܪܐ ܠܗ ܐܫܘܪ ܒܝܬ ܣܪܓܝܣ، ܒܠܟܐ ܕܝܕܥܝܬܘܢ ܠܗ. ܐܝܢܐ ܡܢ ܡܘܫܚܬܐ ܕܪܒܝܬܐ ܟܝܬܝ ܝܫܘ. ܫܘܟܢܐ ܡܘܬܒ ܠܢ ܒܫܡܐ ܕܪܒܝܬܐ ܟܝܬܝ ܝܫܘ. ܫܘܟܢܐ ܬܪܝܢܐ ܡܘܬܒ ܠܢ ܒܫܡܐ ܕܡܠܦܢܐ ܢܝܢܘܣ ܐܚܘ. ܠܐ ܝܠܗ ܣܝܩܬܐ ܡܕܥܝܢ ܐܚܪܢܐ، ܐܝ ܒܠܬ ܡܕܥܚ ܩܐ ܪܒܝ ܢܝܢܘܣ ܐܚܘ، ܟܠܘܟܘܢ ܝܕܥܝܬܘܢ ܠܗ. ܘܫܘܟܢܐ ܬܠܝܬܝܐ ܡܚܬܠܢ ܒܫܡܐ ܕܡܠܦܢܐ ܝܘܢܢ ܗܘܙܝܐ. ܡܠܦܢܐ ܝܘܢܢ ܗܘܙܝܐ ܡܘܢܝܚ ܠܗ ܩܡ ܚܕ ܥܕܢܐ ܪܒܐ ܟܪܝܬܐ. ܐܘܦ ܗܘ ܟܘܡܪܐ ܟܠܘܟܘܢ ܒܕܒܥܝܬܘܢ ܠܗ. ܟܠ ܫܘܟܢܐ ܓܕܘܬܐ ܥܡ 500 ܕܘܠܪ̈ܐ ܕܫܢܐ. ܝܥܢܝ ܟܒܥܝܢܐ ܕܘܒܝܢܐ ܗܘܚܐ ܠܒܒܐ ܠܥܠܝܡܘܬܝܕܢ، ܟܬܒܐ ܒܠܫܢܝܕܢ، ܘܐܚܢܢ ܣܬܐ ܐܝܟ ܕܡܨܚܘܢܐ ܓܘ ܕܚܝܪܝܢܐ ܥܠ ܡܐܡܪܬܐ، ܡܬܪܨܝܢ ܠܗ، ܘܡܘܦܩ ܟܬܒܐ ܬܢܐ ܣܬܐ ܪܫܝ ܒܓܢܗ ܩܕ ܕܘܝܬ ܠܢ ܟܬܒܐ، ܦܠܛ ܠܢ ܡܘܫܚܬܐ، ܢܝܚܐ ܢܝܚܐ ܢܦܠܝ ܠܐܘܪܚܐ، ܣܒܒ ܐܚܢܢ ܒܬ ܚܪܪܚ ܠܗܘܢ، ܡܣܚܚ ܠܗܘܢ ܩܕ ܢܦܠܝ ܠܐܘܪܚܐ. ܐܢ ܐܝܬܢ ܓܘܘܟܘܢ، ܐܢ ܟܝܬܘ ܗܢܐ ܕܟܒܥܝ ܕܣܡܚܝ ܐܕܫܢ̈ܐ ܕܓܕܘܬܢ ܡܫܘܟܘܢ̈ܐ ܫܬܘܝܐ، ܡܫܓܠܝܬܘ ܥܡܝܢܐ، ܡܠܠܝܬܘ ܥܡܝܢܐ، ܒܬ ܚܘܙܝܢܐ ܐܝ ܕܪܒܘܟܝ ܡܢ ܣܝܡܝܢܐ. ܒܣ ܗܢܝ ܝܢܐ ܐܬܪܡܘܝܘܬܝܕܢ، ܐܡܝܪܝ ܠܟܘܢ ܐܘ ܒܬ ܡܪܚܢ ܠܗ ܐܘ ܢܝܫܐ ܕܝܝ ܒܣ 10 ܩܛܘܢܝܘܬܐ ܟܡܫܓܠܢ ܗܘܐ. ܕܝ ܗܐ، ܗܢܝ 10 ܩܛܘܢܝܘܬܐ.